ܩܒܠܚ ܠܗ ܒܫܝܢܐ ܠܐܗܐ ܝܘܡܐ ܬܫܥܝܬܢܝܐ ܕܦܝܫܐ ܝܠܗ ܪܫܝܡܐ ܒܫܡܐ ܕܝܘܡܐ ܕܠܫܢܐ ܐܬܘܪܝܐ. ܚܕܘܬܐ ܪܒܬܐ ܝܠܗ ܩܬܢ ܒܐܗܐ ܝܘܡܐ ܕܗܘܐ ܠܢ ܗܕܟܐ ܡܢܝܢܐ ܕܦܪ̈ܨܘܦܐ ܚܠܝ̈ܐ، ܫܦܝܪ̈ܐ، ܟܫܝܪ̈ܐ، ܛܢܢ̈ܐ ܕܗܘܝ ܥܡܢ ܩܐ ܕܐܗܐ ܝܘܡܐ، ܕܡܫܡܥܝ ܠܚܕܟܡܐ ܬܪ̈ܡܝܬܐ ܕܦܝܫܐ ܝܢܐ ܡܘܪܝܙܐ ܩܐ ܕܐܗܐ ܝܘܡܐ. ܐܚܘܢܘ̈ܬܝ ܚܬܘ̈ܬܝ، ܡܢܕܝ ܕܒܥܝܢ ܡܕܥܢ ܩܬܘܟܘܢ، ܕܘܙܘܬܐ ܡܢ ܩܕܡ ܚܕܟܡܐ ܫܢ̈ܐ، ܬܪܝ ܫܢ̈ܐ، ܬܠܬ ܫܢ̈ܐ، ܦܝܫ ܠܗ ܪܫܝܡܐ ܐܗܐ ܝܘܡܐ. ܕܐܟܝ ܦܝܫ ܠܗ ܪܫܝܡܐ ܐܗܐ ܝܘܡܐ؟ ܐܝܟ ܕܝܬܘܢ ܒܚܙܝܐ ܠܐܟܐ ܓܘ ܕܐܗܐ ܫܟܠܐ، Chicago University، ܫܢܬܐ ܕ1921، ܬܘܚܡܢ ܠܗܘܢ ܚܕܟܡܐ ܦܪ̈ܨܘܦܐ ܓܘ ܕܐܗܐ ܒܝܬ ܨܘܒܐ ܕܪܫܡܝ ܚܕ ܡܢܕܝ ܕܗܘܐ ܡܪܐ ܝܘܬܪܢܐ ܩܐ ܥܡܐ ܐܬܘܪܝܐ، ܣܘܪܝܝܐ، ܟܠܕܝܐ، ܐܪܡܝܐ، ܟܠ ܫܒܛܐ. ܗܝ ܕܬܘܚܡܢ ܠܗܘܢ ܕܥܒܪܝ ܓܘ ܡܒܘܥܐ ܕܠܫܢܐ ܐܟܕܝܐ، ܒܒܠܝܐ ܐܬܘܪܝܐ، ܝܢ ܐܬܘܪܝܐ ܒܒܠܝܐ. ܐܝܟ ܠܐܟܐ ܒܚܙܝܐ ܝܬܘܢ ܫܢܬܐ 1921، ܩܡ ܬܪܝ ܫܢ̈ܐ ܗܠ ܫܢܬܐ 2011. 85 ܝܕܥܬܢ̈ܐ ܕܠܫܢܐ ܫܘܪܐ ܠܗܘܢ ܬܚܡܘܢܐ ܩܕ ܡܛܝ ܠܚܕ ܦܠܛܐ ܕܫܪܝ ܠܗܘܢ ܟܠ ܐܢ ܩܛܪ̈ܐ ܕܚܫܚܬܐ ܝܢ ܚܒܪ̈ܐ ܕܐܝܬ ܓܘ ܠܫܢܐ ܐܟܕܝܐ. ܗܠܒܬ ܣܘܡܪ̈ܝܐ ܒܥܒܪܐ ܓܘܗ. ܐܝܟ ܕܐܡܪܢ ܠܐܟܐ ܦܠܚ ܠܗܘܢ ܩܐ ܡܬܚܐ 85 ܫܢ̈ܐ، ܐܢ 85 ܡܠܫܢܢ̈ܐ ܐܡܪܚ ܠܗܘܢ، ܕܦܠܚ ܠܗܘܢ ܩܐ ܡܬܚܐ ܕ90 ܫܢ̈ܐ، ܘܦܪܣ ܠܗܘܢ 21 ܕܘܒܩܐ، lexicon، ܐܝܟ ܕܝܬܘܢ ܒܚܙܝܐ ܐܢܐ lexicon. ܐܢܐ 21 ܕܘܒܩܐ ܝܢܐ ܗܠܒܬ. ܫܢܬܐ 2013، 23 ܒ6، ܗܠܒܬ ܡܬܒܐ ܐܘܡܬܢܝܐ ܐܬܘܪܝܐ ܫܝܟܓܘ ܦܣܩ ܠܗ ܕܩܒܠ ܚܕܟܡܐ ܦܪ̈ܨܘܦܐ ܕܐܝܬ ܠܗܘܢ ܝܨܝܦܘܬܐ، اهتمام، ܒܠܫܢܐ، ܐܝܟ ܣܦܪ̈ܐ، ܐܡܘܪ̈ܐ، ܝܕܥܬܢ̈ܐ، ܚܩܠܐ ܕܝܘܕܥܐ، ܘܦܪܝܫ ܠܗܘܢ ܐܫܬܐ ܓܢܬ̈ܐ ܡܢ ܥܡܐ ܐܬܘܪܝܐ، ܡܢ ܥܝܪܩ، ܡܢ ܕܘܟܢ̈ܐ ܐܚܪ̈ܢܐ ܐܬܪ̈ܘܬܐ ܕܝܘܪܘܦ، ܕܥܒܕܝ ܚܕܐ ܡܝܩܪܢܘܬܐ ܩܬܝܗܝ. ܗܝ ܡܝܩܪܢܘܬܐ ܗܠܒܬ ܫܩܠ ܠܗ ܫܘܦܐ ܕܐܗܐ ܣܝܩܘܡܐ ܕ23 ܒ6. ܡܢ ܒܬܪ ܗܕܐ ܦܝܫ ܠܗ ܡܘܚܫܚܬܐ ܠܦܘܬ ܐܢܝ ܝܕܥܬܢ̈ܐ ܕܦܐܫ ܪܫܝܡܐ ܚܕ ܝܘܡܐ ܩܐ ܠܫܢܐ ܐܬܘܪܝܐ. ܩܡܘܕܝ ܟܠ ܐܘܡܬ̈ܐ ܕܕܘܢܝܐ ܐܝܬ ܠܗܘܢ ܝܘܡܐ ܕܠܫܢܐ، ܐܚܢܢ ܝܘܚ ܐܢ ܩܕܡܝ̈ܐ، ܐܢ ܩܕܝܡܝ̈ܐ، ܘܝܨܘܦ̈ܐ ܒܠܫܢܐ، ܐܝܢܐ ܠܝܬ ܠܢ. ܩܕ ܬܚܡܢܬܐ ܐܬܐ ܠܗ ܡܢ ܣܘܝܕ، ܡܢܝ ܦܪܨܘܦܐܝܬ، ܒܬ ܡܘܟܫܛ ܠܢ ܠܕܐܗܐ ܡܢܕܝ. ܝܗܒܠ ܠܗܘܢ ܣܣܐ ܩܬܝ ܩܕ ܟܬܒܢ ܚܕ ܒܘܕܩܐ، ܚܕ إعلان، ܝܢ ܚܕ ܡܡܠܠܐ ܕܐܗܐ ܝܘܡܐ. ܘܩܐ ܝܘܡܐ ܕ23 ܦܝܫ ܠܗ ܪܫܝܡܐ ܗܘ ܝܘܡܐ، 1 ܒܢܝܣܢ. 21 ܒܢܝܣܢ. ܘܚܕܝܪܐ ܝܗܘܐ ܗܠܒܬ ܒܛܒܝܒܘܬܐ ܕ250 ܦܪܨܘܦܐ ܡܢ ܥܠܢ̈ܐ ܕܥܕܬܐ، ܡܢ ܣܦܪ̈ܐ، ܡܢ ܟܬܒ̈ܐ، ܡܢ ܥܡܡܝ̈ܐ. ܗܠܒܬ ܦܝܫ ܠܗ ܩܘܒܠܐ ܗܘ ܝܘܡܐ ܚܕܘܬܐ ܪܒܬܐ، 21 ܒܢܝܣܢ، ܡܢ ܟܠ ܫܝ. ܩܡܘܕܝ 21 ܒܢܝܣܢ؟ ܪܒܐ ܡܢܘܟܘܢ ܒܩܪ. ܡܢ ܣܒܒ ܫܩܠ ܠܢ ܗܕܟܐ ܒܕܐܗܐ ܬܚܡܢܬܐ. 1921، ܐܝܬ ܠܢ ܠܐܟܐ 21، ܚܪܬܐ ܐܝܬ ܠܢ 21 ܕܘܒܩܐ، ܚܪܬܐ ܓܡܘܥܐ ܝܘܚ ܡܢ ܕܐܢܐ ܨܝܦܪ̈ܐ، ܪܩܡܐ، ܐܘܦ ܐܢܝ ܗܘܝܐ ܝܢܐ ܒܕܠ 21. ܝܥܢܝ ܟܠ 21، 21، 21، ܡܕ ܚܘܫܒܢܐ ܠܢ ܐܘܦ ܠܫܢܐ ܐܬܘܪܝܐ ܐܡܪܚ. ܘܐܗܐ ܬܚܡܢܬܐ ܓܘܓܠܗ ܩܕܡܐ، ܘܦܝܫ ܠܗ ܡܘܕܥܐ ܐܗܐ ܦܘܣܩܢܐ ܒܣܠܘܬ ܐܘ ܡܪܣܝܕܣ ܟܣܒܘܪܬܣ ܕܫܝܟܓܘ، 21 ܐܦܪܝܠ ܢܝܣܢ ܫܢܬܐ 2015. ܐܗܐ ܝܗܘܐ ܗܠܒܬ ܥܠܬܐ ܝܢ ܣܒܒ. ܒܘܬ ܕܐܗܐ ܒܥܝܢ ܩܒܠܢ ܒܫܝܢܐ ܐܢܝ ܕܝܢܐ ܐܬܝܐ ܡܢ ܪܚܩܐ، ܚܪܬܘܬܐ ܪܒܬܐ ܝܠܗ ܩܬܢ، ܩܕ ܡܢ ܥܠܝܡܘܬܐ ܐܝܬܠܢ، ܡܢ ܐܢܫ̈ܐ ܥܒܝܪ̈ܐ ܒܥܘܡܪܐ، ܘܡܢ ܐܢܫ̈ܐ ܝܕܥܬܢ̈ܐ ܘܡܠܠ̈ܐ ܘܦܝܠܣܘܦ̈ܐ ܒܠܫܢܐ. ܐܝܬܠܢ ܡܕܪܫܬܐ ܕܝܢ، ܡܕܒܪܢܘܬܐ ܕܡܕܪܫܬܐ ܕܝܢ، ܡܘܕܪ ܫܡܘܐܝܠ، ܠܫܢܐ ܡܗܝܐ، ܐܘܦ ܐܢܝ ܗܠܒܬ، ܗܝ ܒܐܬܝܐ، ܒܝܗܒܐ ܚܕ ܡܡܠܠܐ ܩܐ ܒܝܬ ܚܕ ܕܪܘܒܣܢ، ܘܐܝܬܠܢ ܐܪܚܝܬܐ ܠܐܟܐ ܕܝܠܗ ܝܬܝܒܬܐ ܐܝܢ، ܐܪܚܝܬܐ ܫܪܝܪܬܐ، ܘܐܝܬܠܢ ܚܕ ܦܪܕܝܣܐ ܡܢ högskola، ܒܣ ܨܘܒܐ ܒܬ ܝܗܒܝ information، ܡܘܕܥܢܘܝܬ̈ܐ ܒܘܬ högskola ܕܠܐܟܐ. ܘܗܪ ܗܕܟ ܐܝܬܠܢ ܒܘܬ högskola ܕRXH، ܪܒܝ ܣܡܝܪ ܐܘ ܕܐܬܐ ܕܘܪ ܕܝܗ ܐܘ. ܐܕܝܐ ܕܪܚ ܠܚܘܪܙܐ ܬܪܝܢܐ ܕܐܗܐ ܝܘܡܐ، ܐܘ ܕܝܠܗ ܒܘܬ ܣܦܪܝܘܬܐ ܗܠܒܬ، ܘܒܘܬ ܠܫܢܐ ܐܬܘܪܝܐ ܟܠܢܐܝܬ، ܩܐ ܡܬܚܐ ܕܐܢܐ 2 ܣܥܬ̈ܐ ܘܦܠܓܐ 3 ܕܐܝܬܠܢ. ܗܠܒܬ ܪܒܝ ܓܒܪܐܝܠ ܓܝܘܪܓܝܣ، ܚܕ ܡܢ ܣܦܪ̈ܐ ܦܝܫܐ ܝܠܗ ܝܕܝܥܐ ܓܘ ܚܩܠ ܣܦܪܝܘܬܐ ܐܬܘܪܝܬܐ، ܡܓܘܐ ܓܘ، ܝܥܢܝ ܠܦܘܬ ܐܢܝ ܣܝܡ̈ܐ ܕܦܪܝܣܐ ܝܠܗ، ܝܥܢܝ ܟܬܒ̈ܐ ܕܝܠܗ ܦܪܝܣܐ، ܝܥܢܝ نشر ܥܒܝܕܐ، publicera. ܬܠܬܐ ܟܬܒ̈ܐ ܪܒܐ ܛܝܡܢ̈ܐ. ܟܬܒܐ ܩܕܡܝܐ ܕܝܗܘܐ ܐܝܢܘܫܘܡܐ ܐܠܝܫ، ܡܥܢܝܐ ܕܝܗ ܝܠܗ أسطورة الخليقة، ܠܒܪܝܬܐ. ܗܠܒܬ ܝܠܗ ܒܠܫܢܐ ܐܬܘܪܝܐ. ܟܬܒܐ ܬܪܝܢܐ ܕܚܘܦܛܐ ܝܠܗ ܒܩܫܝܘܬܐ، ܒܕܘܙܘܬܐ، ܝܠܗ ܟܬܒܐ ܕܩܫܝܫܐ ܘܝܡܐ. ܩܫܝܫܐ ܘܝܡܐ ܦܝܫܐ ܝܠܗ ܡܬܘܪܓܡܐ ܡܢ ܠܫܢܐ ܥܪܒܝܐ ܐܢܓܠܝܫܝܐ. ܦܝܫܐ ܟܬܝܒܐ ܒܝܕ Ernest Hemingway. ܚܕ ܟܬܒܐ ܪܒܐ ܛܝܡܢܐ ܝܠܗ ܒܕܘܙܘܬܐ. ܘܡܝܟܐܝܠ ܡܡܘ ܟܬܝܒܐ ܝܠܗ ܐܘܬܠܐ ܩܬܗ، ܒܚܫܒܐ. ܟܬܒܐ ܬܠܝܬܝܐ، ܚܕܬܐ ܝܠܗ ܦܠܝܛܐ، ܕܝܠܗ ܫܡܗ ܠܫܢܐ ܐܬܘܪܝܐ ܘܣܦܪܝܘܬܐ. ܕܘܒܩܐ ܩܕܡܝܐ ܗܠܒܬ. ܐܗܐ ܟܬܒܐ ܓܘ ܠܐܟܐ. ܚܕ ܟܬܒܐ ܪܒܐ ܛܝܡܢܐ ܝܠܗ. ܘܗܠܒܬ ܐܝܬ ܚܕ ܒܝܬ ܦܪܣܐ ܕܟܐ ܦܪܣܝ ܠܗ ܐܗܐ ܟܬܒܐ، ܫܡܗ ܪܒܝ؟ ܫܡܐ ܕܡܛܒܥܬܐ؟ lulu.com. lulu.com. lulu.com ܝܠܗ ܚܕܐ ܡܛܒܥܬܐ ܕܛܒܥܐ ܟܬܒ̈ܐ ܒܠܫܢܢ. Contact، ܐܘ ܕܒܥܐ ܥܒܕ ܐܣܘܪܐ ܥܡܗ، ܡܨܐ ܗܡܙܡ ܪܒܝ ܓܒܪܐܝܠ، ܝܗܒܠ ܠܗ ܡܘܕܥܢܘܬܐ، ܘܐܢܝ ܡܓܢ ܟܐ ܛܒܥܝ ܠܗ ܟܬܒܐ، ܘܚܕܟܡܐ ܟܬܒ̈ܐ ܟܐ ܝܗܒܝ ܩܐ ܕܗܘ ܦܪܨܘܦܐ ܕܝܠܗ ܒܟܬܒܐ ܟܬܒܐ. ܗܠܒܬ، ܗܘܐ ܠܗ ܚܕܐ ܐܘܝܘܬܐ ܥܡ ܪܒܝ ܓܒܪܐܝܠ، ܕܡܚܝ ܠܗ ܟܠܗ ܐܘܪܚܐ ܡܢ ܕܢܡܪܟ، ܩܕ ܐܬܐ ܡܫܪܟ ܡܫܘܬܦ ܥܡܢ ܒܐܗܐ ܪܡܫܐ، ܘܝܗܒܠ ܠܢ ܡܘܕܥܢܘܬܐ ܒܘܬ ܬܫܥܝܬܐ ܕܠܫܢܐ، ܬܫܥܝܬܐ ܕܠܫܢܐ ܐܬܘܪܝܐ ܐܫܘܪܝܐ. ܦܩܘܕ ܪܒܝ ܓܒܪܐܝܠ، ܒܫܝܢܐ ܐܬܝܐ. ܒܣܝܡܐ. ܫܠܡܐ ܥܠܘܟܘܢ. ܗܘܐ ܒܣܝܡܐ ܪܒܐ ܪܒܝ ܡܝܟܐܝܠ ܡܡܘ ܥܠ ܕܐܗܐ ܡܘܕܥܢܘܬܐ ܒܘܬ ܕܝܝ. ܡܢܕܝ ܩܕܡܝܐ ܐܝܬܠܝ ܩܘܒܠܛܝܒܘܬܐ ܡܢ ܪܒܝ ܡܝܟܐܝܠ ܡܡܘ، ܪܒܝ ܣܡܝܪ ܚܘܫܒܐ، ܥܠ ܝܗܒܬܐ ܕܦܪܣܬ ܩܐ ܕܝܝ ܕܗܡܙܡܢ ܐܕܝܘܡ ܓܘ ܝܘܡܐ ܕܠܫܢܐ ܐܬܘܪܝܐ. ܦܝܫܐ ܪܫܝܡܐ ܐܝܟ ܕܡܘܕܟܪܗ ܪܒܝ ܡܝܟܐܝܠ ܩܕܡ ܚܕܟܡܐ، ܐܢ ܝܬܘܢ ܡܫܡܘܥܐ ܠܗ. ܐܢܐ ܬܪܝ ܫܢ̈ܐ ܝܢ ܐܗܐ ܢܣܒܐ ܬܪܝܢܝܬܐ ܝܠܗ ܫܢܬܐ ܬܪܝ، ܩܕ ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ، ܩܕ ܗܘܐ ܠܫܢܐ، ܝܢ ܝܘܡܐ ܕܠܫܢܐ ܐܬܘܪܝܐ ܬܒܝܠܐܝܬ. ܡܠܘܐܐ ܕܗܡܙܡܢ ܒܘܬ ܕܝܗ ܪܒܐ ܪܘܝܚܐ ܝܠܗ، 5000 ܫܢ̈ܐ ܕܠܫܢܐ ܐܬܘܪܝܐ ܥܬܝܩܐ ܘܠܫܢܐ ܐܬܘܪܝܐ ܡܨܥܝܐ ܡܨܚ ܐܡܪܚ، ܕܝܠܗ ܠܫܢܐ ܣܘܪܝܝܐ، ܘܠܫܢܢ ܐܬܘܪܝܐ ܕܪܝܐ، ܫܘܪܝܐ ܝܠܗ ܡܢ ܕܪܐ ܕ15 ܠܡܘܠܕܐ ܗܠ ܐܕܝܘܡ ܝܘܡܐ. ܐܢܐ ܬܠܬܐ ܡܫܩܠ̈ܐ ܒܬ ܫܩܠܝ ܗܠܒܬ ܪܒܐ ܥܕܢܐ، ܐܝܢܐ ܒܬ ܓܪܒܢ ܐܢܐ ܩܕ ܢܝܚܐ ܢܝܚܐ، ܝܥܢܝ ܒܕܝܡܘܬܐ، ܡܩܪܒܢ ܚܕܐ ܡܘܕܥܢܘܬܐ ܒܘܬ ܕܝܗ. ܒܚܙܝܐ ܝܬܘܢ ܠܐܟܐ ܪܫܝܡܢ ܬܠܬܐ ܡܫܩܠ̈ܐ، ܬܠܬܐ مراحل، ܟܬܝܒܢ ܥܠܘܗ ܡܙܠܬܐ ܬܫܥܝܬܢܝܬܐ ܕܠܫܢܢ، ܬܠܬܐ ܡܫܩܠ̈ܐ ܪ̈ܫܝܐ، ܝܥܢܝ ܬܠܬܐ مراحل أساسية تاريخية. ܩܕܡܝܬܐ ܝܠܗ ܠܫܢܐ ܐܟܕܝܐ، ܕܝܗܘܐ ܒܬܪܝ ܠܥܙ̈ܐ، ܐܬܘܪܝܐ ܘܒܒܠܝܐ، ܝܢ ܒܒܠܝܐ ܐܬܘܪܝܐ. ܒܒܠܝܐ ܓܘ ܬܝܡܢܐ ܕܐܬܪܐ ܕܒܝܬ ܢܗܪܝܢ، ܘܐܬܘܪܝܐ ܓܘ ܣܗܡܐ ܕܓܪܒܝܐ ܕܐܬܪܐ ܕܒܝܬ ܢܗܪܝܢ. ܠܫܢܐ ܐܟܕܝܐ ܒܬܪܘܝ ܕܐܢܐ ܦܪ̈ܥܐ ܝܢ ܬܪܘܝ ܕܐܢܐ ܠܥܙ̈ܐ ܦܝܫܐ ܝܠܗ ܡܘܦܠܚܐ ܡܢ، ܟܬܝܒܐܝܬ ܗܠܒܬ، ܡܢ ܫܢܬܐ 2500 ܩܕܡ ܡܘܠܕܐ ܕܡܪܢ ܗܠ ܫܢܬܐ ܕ100 ܠܡܘܠܕܐ، ܝܢ ܕܪܐ ܩܕܡܝܐ ܕܡܘܠܕܐ ܕܡܪܢ. ܘܟܬܝܒܬܐ ܝܗܘܐ ܒܣܪܛܐ ܕܨܨܐ، اللغة المسمارية، ܝܢ كتابة المسمارية. ܡܫܩܠܐ ܕܬܪܝ، ܒܝܬ، ܝܠܗ ܠܫܢܐ ܕܦܝܫܐ ܝܠܗ ܩܪܝܐ ܠܫܢܐ ܣܘܪܝܝܐ ܐܪܡܝܐ. ܠܫܢܐ ܣܘܪܝܝܐ ܫܘܪܝܐ ܝܠܗ ܓܘ ܐܘܪܗܝ، ܐܝܟ ܕܝܕܥܚ، ܡܢ ܕܪܐ ܩܕܡܝܐ ܕܡܫܝܚܐ، ܘܦܝܫܐ ܝܠܗ ܠܫܢܐ ܪܘܫܡܝܐ ܕܥܕܬܐ ܕܡܕܢܚܐ ܡܢ ܫܪܝܬܐ ܕܦܪܣܬܐ ܕܡܫܝܚܝܘܬܐ ܓܘ ܥܡܐ ܐܬܘܪܝܐ. ܘܠܫܢܐ ܣܘܪܝܝܐ ܝܢ ܐܪܡܝܐ ܦܝܫܐ ܝܠܗ ܡܘܦܠܚܐ ܪܘܫܡܐܝܬ ܘܟܬܝܒܐܝܬ ܗܠ ܫܢܬܐ 1500 ܓܘ ܟܠܗ ܥܘܡܪ̈ܢܐ ܕܡܕܢܚܐ. ܗܠܒܬ ܗܠ ܐܕܝܘܡ ܦܝܫܐ ܝܠܗ ܢܛܝܪܐ ܓܘ ܛܟܣܐ، ܐܝܢܐ ܠܐ ܝܠܗ ܦܝܫܐ ܡܘܦܠܚܐ ܐܝܟ ܠܫܢܐ ܝܘܡܝܐ. ܘܦܝܫܐ ܝܗܘܐ ܟܬܝܒܐ ܒܣܪܛܐ ܕܐܠܦ ܒܝܬ. ܡܫܩܠܐ ܬܠܝܬܝܐ ܘܐܚܪܝܐ ܝܠܗ ܕܠܫܢܐ ܐܬܘܪܝܐ ܕܩܐܡ، ܠܫܢܐ ܕܪܝܐ، ܝܥܢܝ اللغة الآشورية المعاصرة. ܐܘ ܠܫܢܐ ܕܗܡܙܘܡܚ ܐܕܝܘܡ ܝܢ ܡܨܘܬܚ ܐܕܝܘܡ ܒܝܗ، ܝܠܗ ܠܫܢܐ ܕܪܝܐ، ܝܠܗ ܚܕ ܠܫܢܐ ܚܝܐ، ܒܡܡܠܠܐ، ܝܢ ܣܘܕܐܝܬ ܘܟܬܝܒܐܝܬ. ܪܒܐ ܓܗ̈ܐ ܐܡܪܝ ܠܫܢܐ ܣܘܕܝܐ، ܐܝܢܐ ܐܘ ܡܫܩܠܐ ܝܢ ܐܝܐ مرحلة ܦܪܝܩܚ ܡܢܗ، ܥܒܝܪܚ ܩܕ ܠܫܢܐ ܕܐܕܝܘܡ ܠܫܢܐ ܕܪܝܐ ܝܠܗ ܠܫܢܐ ܣܦܪܝܘܬܐ، ܠܐ ܐܚܟܝ ܠܫܢܐ ܣܘܕܝܐ. ܣܒܒ ܐܡܝ̈ܐ ܕܟܬܒ̈ܐ، ܐܡܝ̈ܐ ܝܢ ܥܣܪ̈ܝܐ ܕܣܦܪܙܒܢܐ ܡܓܠܐ، ܡܨܥܬ ܝܗܘܕܝ̈ܐ ܒܟܬܒܐ ܝܢܐ ܘܦܪܣܐ ܝܢܐ ܒܕܐܗܐ ܠܫܢܐ ܕܝܠܗ ܠܫܢܐ ܕܪܝܐ. ܩܐ ܒܘܬ ܗܕܟ ܥܒܝܪܐ ܝܘܚ ܚܕ ܡܫܩܠܐ ܚܕܬܐ ܕܡܨܚ ܩܪܚ ܠܗ ܠܫܢܐ ܣܦܪܝܐ، ܠܐ ܐܚܟܝ ܠܫܢܐ ܕܡܡܠܠܐ ܝܢ ܣܘܕܐ ܝܘܡܝܐ. ܐܗܐ ܠܫܢܐ ܕܩܐܡ ܝܢ ܠܫܢܐ ܕܪܝܐ، ܠܝܬ ܠܗ ܚܕ ܣܪܛܐ ܦܪܝܫܐ ܝܢ ܚܕܬܐ، ܡܦܠܘܚܐ ܝܠܗ ܠܣܪܛܐ ܐܪܡܝܐ ܝܢ ܣܪܛܐ ܣܘܪܝܝܐ، ܦܝܫܐ ܝܗܘܐ ܡܘܦܠܚܐ ܡܢ ܕܪܐ ܩܕܡܝܐ ܕܡܫܝܚܐ ܗܠ ܐܕܝܘܡ ܝܘܡܐ ܓܘ ܥܘܡܪ̈ܢܐ. ܐܕܝܐ ܒܬ ܐܬܚ ܢܝܚܐ ܢܝܚܐ ܗܡܙܡܚ ܒܘܬ ܡܫܩܠܐ ܩܕܡܝܐ ܕܡܘܕܟܪܢ ܕܝܠܗ ܠܫܢܐ ܐܟܕܝܐ ܒܬܪܝ ܦܪ̈ܥܐ ܝܢ ܬܪܝ ܠܥܙ̈ܐ ܕܝܢܐ ܒܒܠܝܐ ܘܐܬܘܪܝܐ. ܗܠܒܬ ܡܢ ܩܕܡ ܕܥܒܪܚ ܓܘ ܕܐܢܐ ܕܝܠܝܬ̈ܐ ܝܢ خصائص ܕܠܫܢܐ ܐܟܕܝܐ، ܒܥܝܢ ܚܕܟܡܐ ܡܢܗܪܢ ܟܪܝܘܬܐ ܒܘܬ ܠܫܢܐ ܕܒܪܢܫܐ ܓܘܢܐܝܬ. ܝܥܢܝ ܫܪܫܐ ܝܢ ܐܨܠܐ ܕܠܫܢܐ ܐܢܫܝܐ ܓܘܢܐܝܬ، ܗܠܒܬ ܝܕܥܚ ܪܒܐ ܠܫܢ̈ܐ ܐܝܬܢ ܗܘܡܙܡܐ ܓܘ ܟܠܗ ܬܒܝܠ، ܡܛܝܐ ܝܠܗ ܩܘܪܒܐ ܠ5000، ܚܕܟܡܐ ܓܗ̈ܐ ܒܐܡܪܐ ܝܢܐ 7000 ܠܫܢ̈ܐ ܦܝܫܐ ܝܢܐ ܡܘܦܠܚܐ ܒܩܐܡ ܓܘ ܟܠܗ ܬܒܝܠ، ܒܥܡ̈ܐ ܘܐܡܘܬ̈ܐ ܦܪ̈ܝܫܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܐܢܐ ܠܫܢ̈ܐ ܦܝܫܐ ܝܢܐ ܦܘܠܝܐ ܝܢ ܫܪܫܐ ܦܝܫܐ ܝܠܗ ܚܫܝܒܐ ܒܬܠܬܐ ܬܐܘܪ̈ܝܐ ܐܣܝ̈ܐ. ܗܠܒܬ ܐܝܬܢ ܪܒܐ ܬܐܘܪ̈ܝܐ، ܡܛܝܐ ܝܢܐ ܗܠ 10 ܗܠ 12 ܬܐܘܪ̈ܝܐ، ܐܢ ܒܘܫ ܐܣܝ̈ܐ ܝܢ ܒܘܫ ܡܬܩܒܠܢ̈ܐ ܒܬ ܡܕܟܪܢ ܠܐܟܐ، ܘܡܢ ܟܪܝܘܬܐ ܕܥܕܢܐ ܐܦ ܝܥܢܝ ܩܕܝܡܝܢ ܥܒܝܕܢ ܬܠܬܐ ܬܐܘܪ̈ܝܐ ܐܢ ܩܕܡܝܐ ܫܩܝܠܚ. ܩܕܡܝܬܐ ܝܠܗ ܬܐܘܪܝܐ ܕܦܝܫܐ ܝܠܗ ܩܪܝܬܐ ܬܐܘܪܝܐ ܕܣܘܒܠܐ ܐܘ ܕܫܪܫܐ ܐܠܗܝܐ. ܘܠܫܢܐ ܥܪܒܝܐ ܝܠܗ التوقيف أو الوقف الإلهي. ܝܥܢܝ ܠܫܢܐ ܕܒܪܢܫܐ ܦܝܫܐ ܝܠܗ ܚܕ ܚܠܥܬ ܝܢ ܡܘܗܒܬܐ ܝܗܒܠܬܐ ܡܢ ܐܠܗܐ ܩܐ ܒܪܢܫܐ. ܠܕܐܗܐ ܬܐܘܪܝܐ، ܝܢ ܐܗܐ ܬܐܘܪܝܐ ܦܝܫܬܐ ܝܠܗ ܒܢܝܬܐ ܒܘܫ ܙܘܕܐ ܠܗܝܡܢܘܬܐ ܘܬܘܕܝܬܐ. ܬܘܕܝܬ̈ܐ ܟܠܗ ܓܘܢܐܝܬ، ܐܢ ܝܗܘܕܝ̈ܐ ܝܢ ܡܫܝܚܝ̈ܐ ܝܢ ܡܫܠܡܢ̈ܐ، ܟܠܗ ܗܡܘܢܐ ܝܢܐ ܩܕ ܠܫܢܐ ܝܠܗ ܚܕ ܡܘܗܒܬܐ ܡܢ ܐܠܗܐ ܦܝܫ ܠܗ ܝܗܒܐ ܩܐ ܐܕܡ، ܡܢ ܝܘܡܐ ܩܕܡܝܐ ܕܦܝܫܐ ܝܗܘܐ ܒܪܝܐ ܓܘ ܓܢܬܐ ܕܥܕܢ، ܡܪܝܐ ܐܠܗܐ ܩܡ ܡܠܦ ܠܗ ܠܫܢܐ ܕܡܨܐ ܗܘܐ ܡܦܪܡܐ ܗܘܐ ܥܡ ܚܘܐ، ܝܢ ܒܪܢܫܘܬܐ ܡܨܐ ܗܘܐ ܦܪܡܝ ܗܘܐ ܚܕ ܠܕܗܘ ܐܚܪܢܐ ܡܢ ܒܬܪ ܐܕܡ. ܓܘ ܐܘܪܝܬܐ، ܝܢ ܕܝܬܝܩܐ، ܥܬܝܩܐ، توراة، سفر التكوين، ܒܪܝܬܐ، ܩܦܠܐܘܢ ܬܪܝܢܐ ܡܢ ܓܪܓܐ 18 ܗܠ 20 ܡܕܟܘܪܐ ܝܢܐ، ܒܐܡܪܐ ܝܠܗ: ܐܡܝܪܗ ܡܪܝܐ ܐܠܗܐ، ܠܐ ܝܠܗ ܨܦܝܝ ܗܘܝܬܐ ܕܐܕܡ ܒܢܦܫܗ، ܒܬ ܥܒܕܢ ܠܗ ܡܥܕܪܢܐ ܐܝܟ ܕܝܗ. ܘܓܒܝܠ ܠܗ ܡܪܝܐ ܐܠܗܐ ܡܢ ܐܪܥܐ ܟܠ ܚܝܘܬܐ ܕܕܫܬܐ، ܘܟܠ ܦܪܚܬܐ ܕܫܡܝܐ، ܘܡܘܝܐ ܠܗ ܠܘܬ ܐܕܡ، ܝܥܢܝ ܠܟܣ ܐܕܡ، ܠܚܙܝܐ ܡܘܕܝ ܩܪܐ ܗܘܐ ܠܗ. ܝܥܢܝ ܡܬܘܝܐ ܗܘܐ ܫܡܢ̈ܐ ܕܟܠ ܕܐܢ ܚܝܘܬ̈ܐ ܕܝܗܘܐ ܡܪܝܐ ܒܪܝܐ ܓܘ ܓܢܬܐ ܕܥܕܢ. ܘܟܠ ܕܩܪܐ ܗܘܐ ܠܗ ܐܕܡ ܓܢܐ ܚܝܬܐ، ܗܘ ܝܗܘܐ ܫܡܐ. ܘܩܪܐ ܠܗ ܐܕܡ ܫܡܢ̈ܐ ܠܟܠ ܒܥܝܪ̈ܐ، ܘܠܦܪܚܬܐ ܕܫܡܝܐ، ܘܠܟܠ ܚܝܘܬܐ ܕܕܫܬܐ، ܘܠܐܕܡ ܠܐ ܡܫܟܚ ܠܗ ܡܥܕܪܢܐ ܐܝܟ ܕܝܗ. ܣܒܒ ܐܕܡ ܒܢܘܫܗ ܝܗܘܐ ܡܢ ܩܕܡ ܕܐܦ ܚܘܐ ܦܝܫܐ ܗܘܐ ܒܪܝܬܐ. ܗܪ ܗܕܟ ܓܘ ܐܘܪܝܬܐ ܕܥܬܝܩܬܐ، ܡܕܟܘܪܐ ܝܠܗ ܓܘ ܩܦܠܐܘܢ ܕ11 ܡܢ ܓܪܓܐ ܕ1، ܝܢ ܣܪܛܐ ܕ1 ܗܠ 9: ܘܗܘܐ ܠܗ ܐܪܥܐ ܟܠܗ ܚܕ ܠܫܢܐ. ܝܥܢܝ ܒܪܢܫܘܬܐ ܫܘܪܝܐ ܝܗܘܐ ܒܚܕ ܠܫܢܐ، ܡܢ ܒܬܪ ܗܕܟ ܐܘܐ ܠܫܢܐ ܦܝܫ ܠܗ ܦܪܝܫܐ ܒܝܠ ܥܡܡ̈ܐ ܘܐܡܘܬ̈ܐ ܡܫܚܠܦ̈ܐ. ܘܗܘܐ ܠܗ ܐܪܥܐ ܟܠܗ ܚܕ ܠܫܢܐ ܘܚܕ ܡܡܠܠܐ، ܘܗܘܐ ܠܗ ܟܕ ܚܙܩ ܠܗܘܢ ܡܢ ܡܕܢܚܐ، ܡܘܫܟܚ ܠܗܘܢ ܕܫܬܐ ܒܐܪܥܐ ܕܣܢܥܪ، ܝܥܢܝ شنعار. ܘܬܝܒ ܠܗܘܢ ܬܡܐ، ܘܐܡܝܪܗܘܢ ܐܢܫܐ ܠܚܒܪܗ: ܬܝܡܘܢ ܕܪܚ ܠܘܢ̈ܐ، ܝܢ ܟܪܦܝܟ̈ܐ، ܘܡܩܕܚ ܠܗܘܢ ܒܡܩܕܬܐ، ܘܗܘܐ ܠܗ ܐܠܝܗܝ ܠܘܢܐ ܠܟܐܦ̈ܐ، ܘܩܝܪܐ ܗܘܐ ܠܗ ܐܠܝܗܝ ܛܝܢܐ. ܘܐܡܝܪܗܘܢ: ܬܝܡܘܢ ܒܢܚ ܠܗ ܡܕܝܢܬܐ ܘܡܓܕܠܐ، ܝܢ ܒܘܪܓܐ، ܕܪܫܗ ܒܫܡܝܐ، ܘܥܒܕܚ ܠܢ ܫܡܐ ܠܐ ܗܘܐ ܕܦܝܫܚ ܒܘܪܒܙܐ ܥܠ ܦܬܐ ܕܟܠܗ ܐܪܥܐ. ܘܨܠܐ ܠܗ ܡܪܝܐ ܠܚܙܝܐ ܠܡܕܝܢܬܐ ܘܠܡܓܕܠܐ ܕܒܢܐ ܗܘܐ ܠܗܘܢ ܒܢܝ̈ܢܫܐ، ܝܢ ܒܢܐ ܠܗܘܢ ܒܢܝ̈ܢܫܐ. ܘܐܡܝܪܗ ܡܪܝܐ: ܗܐ ܛܝܦܐ ܚܕ ܘܠܫܢܐ ܚܕ ܠܟܠܗ. ܝܥܢܝ ܠܐܟܐ ܫܪܘܪܐ ܝܠܗ ܩܕ ܥܡܐ ܟܠܗ ܚܕ ܠܫܢܐ ܝܗܘܐ ܘܚܕ ܛܝܦܐ ܝܗܘܐ، ܝܢ ܚܕ ܫܒܛܐ ܝܗܘܐ. ܘܠܫܢܐ ܚܕ ܠܟܠܗ، ܘܐܗܐ ܝܠܗ ܫܪܝܬܐ ܠܥܒܕܐ، ܘܐܕܝܐ ܠܐ ܦܐܫ ܡܘܟܠܝܐ ܡܢܝܗܝ ܟܠ ܕܚܫܒܝ ܠܗ ܠܥܒܕܐ. ܬܝܡܘܢ ܨܠܚ ܘܒܠܒܠܚ ܬܡܐ ܠܫܢܝܗܝ، ܕܠܐ ܫܡܥܝ ܐܢܫܐ ܠܫܢܐ ܕܚܒܪܗ. ܘܒܘܪܒܙ ܠܗ ܡܪܝܐ ܡܢ ܬܡܐ ܥܠ ܦܬܐ ܕܟܠܗ ܐܪܥܐ، ܘܫܠܐ ܠܗܘܢ ܡܢ ܒܢܝ̈ ܡܕܝܢܬܐ. ܒܘܬ ܕܐܗܐ ܦܝܫ ܠܗ ܩܪܝܐ ܫܡܐ ܒܒܠ، ܝܢ بابل. ܣܒܒ ܬܡܐ ܒܘܠܒܠ ܠܗ ܡܪܝܐ ܠܫܢܐ ܕܟܠܗ، ܒܘܠܒܠ ܝܥܢܝ ܚܒܛ ܠܗ. ܒܘܠܒܠ ܠܗ ܡܪܝܐ ܠܫܢܐ ܕܟܠܗ ܐܪܥܐ، ܘܡܢ ܬܡܐ ܒܘܪܒܙ ܠܗ ܡܪܝܐ ܥܠ ܦܬܐ ܕܟܠܗ ܐܪܥܐ. ܐܢܐ ܬܪܝ ܝܗܘܘ ܬܚܘܝܬ̈ܐ ܝܢ براهين ܝܢ أدلة، ܕܝܢܐ ܦܝܫܐ ܕܟܝܪ̈ܐ ܓܘ ܟܬܒܐ ܕܐܘܪܝܬܐ، ܩܕ ܬܚܡܢܝܬ̈ܐ ܝܢ ܚܕ ܡܢ ܬܐܘܪܝܐ ܦܝܫܬܐ ܝܗܘܐ ܕܚܝܠܬܐ ܝܢ ܣܢܝܕܬܐ ܥܠ ܠܫܢܐ ܝܠܗ ܡܘܗܒܬܐ ܡܢ ܡܪܝܐ. ܩܐ ܒܘܬ ܗܕܟ، ܐܝܡܢ ܒܪܢܫܐ ܡܢ ܐܕܡ ܝܠܗ ܣܘܢܣܠܐ، ܝܥܢܝ ܟܠܗ ܚܕ ܠܫܢܐ ܝܗܘܐ ܩܕܡܬܐ. ܒܫܘܪܝܐ ܕܒܪܢܫܘܬܐ ܚܕ ܠܫܢܐ ܝܗܘܐ. ܗܪ ܗܕܟ ܐܦ ܡܫܝܚܝܘܬܐ ܡܢ ܒܬܪ ܥܒܪܝܐ ܫܩܠܐ ܝܠܗ ܕܐܗܐ ܬܚܡܢܬܐ، ܡܕܟܘܪܐ ܝܠܗ ܡܪܝ ܢܪܣܝ ܡܠܦܢܐ ܪܒܐ، ܡܪܝ ܢܪܣܝ ܗܠܒܬ ܟܠܘܟܘܢ ܝܕܥܝܬܘܢ ܠܗ، ܟܢܪܐ ܕܪܘܚܐ، ܕܝܗܘܐ ܚܕ ܡܢ ܟܬܒ̈ܐ ܡܫܡܗ̈ܐ ܕܥܕܬܐ ܕܡܕܢܚܐ، ܫܪܘܪܐ ܝܠܗ ܕܐܗܐ ܣܚܚܐ ܕܐܘܪܝܬܐ ܠܡܓܕܠܐ ܕܒܒܠ ܝܢ ܒܘܪܓܐ ܕܒܒܠ، ܓܘ ܡܡܪܐ ܟܬܝܒܐ ܝܠܗ ܬܚܘܬ ܫܡܐ ܕܡܡܪܐ ܥܠ ܡܓܕܠܐ ܕܒܒܠ ܘܥܠ ܦܘܠܓܐ ܕܠܫܢ̈ܐ. ܐܗܐ ܡܡܪܐ ܡܨܝܬܘܢ ܩܪܝܬܘܢ ܠܗ ܓܘ ܡܡܪܐ ܕܡܪܝ ܢܪܣܝ ܕܘܒܩܐ ܬܪܝܢܐ، ܗܠܒܬ ܛܒܥܬܐ ܕܠܘܠܘ ܕܡܘܕܟܪܢ ܡܢ ܩܕܡ ܚܕܟܡܐ، ܥܒܝܕܐ ܝܠܗ ܐܪܒܥܐ ܕܘܒܩ̈ܐ، ܣܗܡܐ ܬܪܝܢܐ ܕܘܒܩܐ ܬܪܝܢܐ، ܝܥܢܝ ܐܚܪܝܐ، ܦܬܐ 735. ܐܗܐ ܡܡܪܐ ܕܡܘܬܒܚ ܠܐܟܐ، ܟܠܗ ܠܐ ܩܪܢ، ܐܚܟܝ ܩܪܢ ܐܘܐ ܣܪܛܐ ܕܝܠܗ ܐܢܢܩܝܐ ܠܡܠܘܐܢ، ܒܐܡܪܐ ܝܠܗ ܘܚܕ ܗܘܐ ܥܡܐ ܘܚܕ ܠܫܢܐ ܘܚܕ ܚܘܫܒܐ. ܝܥܢܝ ܐܦ ܡܪܝ ܢܪܣܝ ܫܪܘܪܐ ܝܠܗ ܩܕ ܥܡܐ ܝܗܘܐ ܚܕ، ܣܘܢܣܠܐ ܡܢ ܐܕܡ، ܚܕ ܥܡܐ ܝܗܘܐ ܘܚܕ ܠܫܢܐ ܝܗܘܐ. ܡܢ ܩܕܡ ܕܗܘܐ ܗܘܐ ܓܪܒܬܐ ܕܒܢܝܬܐ ܕܡܓܕܠܐ ܕܒܒܠ. ܡܢܕܪܫ، ܐܙܠܚ ܠܩܕܡܐ ܗܪ ܓܘ ܕܐܗܐ ܡܡܪܐ ܒܐܡܪܐ ܝܠܗ ܡܢ ܦܘܡܐ ܕܡܪܝܐ، ܬܘܢ ܐܝܬܠܗܘܢ ܠܥܙܐ ܦܪܝܫܐ ܕܟܠ ܠܫܢ̈ܐ. ܝܥܢܝ ܬܝܡܘܢ ܕܝܗܒܚ ܠܗܘܢ ܠܥܙ̈ܐ ܦܪ̈ܝܫܐ. ܐܘ ܠܫܢܐ ܦܠܚ ܠܗ ܠܥܙ̈ܐ، لهجات ܦܪ̈ܝܫܐ، ܕܠܐ ܦܪܡܝ ܐܢܫܐ ܠܐܢܫܐ. ܗܝܓܗ، ܝܥܢܝ ܒܕܗܘ ܙܒܢܐ ܕܒܢܝܬܐ ܕܒܘܪܓܐ ܕܒܒܠ، ܦܠܓ ܠܗܘܢ ܠܫܢܐ ܕܒܪܢܫܘܬܐ، ܗܘܐ ܠܗ ܐܢܐ ܠܫܢ̈ܐ ܦܪ̈ܝܫܐ ܕܒܫܡܥܐ ܝܘܚ ܐܕܝܘܡ ܝܘܡܐ. ܗܠܒܬ ܡܢ ܒܬܪ ܕܐܗܐ ܬܐܘܪܝܐ ܕܡܘܕܟܪܐ ܠܢ، ܐܝܬܢ ܬܐܘܪܝܐ ܐܚܪܢܐ، ܚܕ ܡܢܗ ܒܐܡܪܐ ܝܠܗ ܩܕ ܒܪܢܫܐ ܫܩܝܠܐ ܝܠܗ ܠܫܢܐ ܠܩܠܐ ܕܝܠܗ ܫܡܝܥܐ ܓܘ ܟܝܢܐ. ܝܠܗ نظرية التقليد ܩܪܝ ܠܗ ܒܠܫܢܐ ܥܪܒܝܐ، المحاكاة والتقليد. ܐܚܢܝ ܒܩܪܝܐ ܝܘܚ ܬܐܘܪܝܐ ܕܡܕܡܝܢܘܬܐ ܕܩܠܐ ܕܟܝܢܐ. ܝܥܢܝ ܩܠܐ ܕܦܝܫܐ ܝܗܘܐ ܫܡܝܥܐ ܓܘ ܟܝܢܐ، ܐܝܟ ܩܠܐ ܕܡܝܐ، ܐܢ ܩܠܐ ܕܪܥܡܐ، ܕܓܪܓܘܡܐ، ܝܢ ܟܠ ܩܠܐ ܕܗܘܐ ܡܢ ܙܘܥ̈ܐ ܕܝܢܐ ܗܘܝܐ ܓܘ ܟܝܢܐ، ܒܪܢܫܐ ܫܩܝܠ ܠܗ ܠܕܐܢܐ ܩܠܐ، ܫܘܪܐ ܠܗ ܡܪܝܘܙܐ ܐܝܟ ܚܒܪ̈ܢܐ ܕܝܗܒܝ ܣܘܟܠܐ. ܐܝܟ ܛܩܛܩܬܐ، ܫܪܫܪܬܐ، ܚܪܚܪܬܐ، ܝܢ ܘܙܘܙܬܐ، ܓܡܓܡܬܐ، ܗܕܟܐ ܚܒܪ̈ܢܐ، ܗܕܟܐ ܩܠܐ، ܦܝܫ ܠܗ ܚܒܪ̈ܢܐ، ܒܢܬ ܩܠܐ ܓܘ ܠܫܢܐ ܕܒܪܢܫܐ. ܐܝܢܐ ܐܗܐ ܪܥܝܢܐ، ܐܗܐ ܬܐܘܪܝܐ، ܪܒܐ ܢܒܝܠܬܐ ܝܠܗ، ܙܒܘܢܐ ܝܠܗ، ܠܝܬ ܠܗ ܪܒܐ ܐܣܐ ܝܘܠܦܢܝܐ، ܝܢ ܥܠܡܝܐ. ܣܒܒ ܐܢܐ ܚܒܪ̈ܢܐ ܕܦܝܫܝ ܫܩܝܠܐ ܡܢ ܩܠܐ ܕܓܘ ܟܝܢܐ ܪܒܐ ܬܘܚܒܐ ܝܢܐ، ܪܒܐ ܒܨܘܪܐ ܝܢܐ، ܠܐ ܝܠܗ، ܝܥܢܝ، ܗܘܢܢܬܐ، ܡܬܗܘܢܢܬܐ، ܝܢ ܡܬܩܒܠܢܬܐ ܩܕ ܗܘܝ ܐܣܐ ܩܐ ܚܕ ܠܫܢܐ، ܝܢ ܡܠܝܢܐ ܩܐ ܚܒܪ̈ܢܐ ܕܡܬܥܒܪܢܘܬܐ ܘܡܣܬܟܠܢܘܬܐ ܒܚܕ ܠܫܢܐ ܕܚܕ ܥܡܐ، ܕܗܘܐ ܠܗ ܚܕ ܡܪܕܘܬܐ ܥܠܝܬܐ، ܘܗܘܐ ܠܗ ܪܒܐ ܓܓܠܐ ܦܪܝܫܐ ܕܚܝܘܬܐ ܕܒܥܐ ܡܡܛܐ ܠܗ ܪܢܝܐ ܘܬܚܡܢܝܬ̈ܐ ܚܕ ܩܐ ܕܗܘ ܐܚܪܢܐ. ܒܕܐܢܐ ܩܠܐ ܠܐ ܗܘܐ ܡܠܝܢܬܐ، ܐܦܢ ܗܠ ܐܕܝܘܡ ܝܘܡܐ ܫܪܪܐ ܝܠܗ ܩܕ ܪܒܐ ܡܢ ܕܐܢܐ ܩܠܐ ܥܒܝܪܐ ܝܢܐ ܓܘ ܠܫܢܐ ܕܒܪܢܫܐ ܘܦܝܫܐ ܝܢܐ ܡܘܦܠܚܐ ܐܝܟ ܒܢܬ ܩܠܐ ܝܢ ܚܒܪ̈ܢܐ ܕܠܫܢܐ. ܐܝܢܐ ܠܐ ܝܠܗ ܡܬܩܒܠܢܬܐ ܣܒܒ ܠܐ ܝܢܐ ܡܠܝܢܐ، ܝܥܢܝ ܠܐ ܡܨܚ ܟܠ ܚܒܪܐ، ܟܠ ܬܚܡܢܬܐ ܕܐܝܬ ܓܘ ܗܘܢܐ ܕܒܪܢܫܐ ܡܦܠܚܚ ܠܗ ܚܕ ܩܠܐ ܡܢ ܟܝܢܐ ܩܕ ܝܗܒܚ ܠܗ ܣܘܟܠܐ. ܬܐܘܪܝܐ ܐܚܪܬܐ، ܝܢ نظرية، ܝܠܗ نظرية الاصطلاح أو الاتفاق. ܚܕܟܡܐ ܬܚܡܢܢ̈ܐ ܝܢ ܡܠܫܢܢ̈ܐ ܒܐܡܪܐ ܝܢܐ ܩܕ ܠܫܢܐ ܕܒܪܢܫܐ ܝܢ ܒܪܢܫܘܬܐ ܓܘܢܐܝܬ ܦܝܫܐ ܝܠܗ ܡܘܪܝܙܐ ܒܐܘܝܘܬܐ ܒܝܠ ܐܢܫ̈ܐ ܝܬܝܒܐ ܝܢܐ، ܐܡܝܪܐ ܝܢܐ ܐܘ ܡܢܕܝ ܒܩܪܚ ܠܗ ܘܪܩܐ، ܐܘ ܒܩܪܚ ܠܗ ܩܢܝܐ، ܐܘ ܒܩܪܚ ܠܗ ܓܘܕܐ، ܐܘ ܒܩܪܚ ܠܗ ܐܝܠܢܐ. ܐܝܢܐ ܐܦ ܐܝܐ ܬܐܘܪܝܐ ܪܒܐ ܙܒܘܢܐ ܝܠܗ، ܣܒܒ ܐܢ ܕܥܪܚ ܚܕܟܐ ܠܒܬܪܐ، ܐܢ ܐܢܫ̈ܐ ܕܠܝܬ ܗܘܐ ܠܗ ܚܕ ܠܫܢܐ ܡܫܬܪܟܢܐ، ܡܫܘܬܦܐ، ܚܕ لغة مشتركة ܩܕ ܫܩܠܝ ܗܘܘ ܝܗܒܝ ܗܘܘ، ܕܐܟܝ ܡܨܝ ܗܘܘ ܝܬܒܝ ܗܘܘ ܘܣܙܓܪܝ ܗܘܘ، ܥܒܕܝ ܗܘܘ ܐܘܝܘܬܐ ܠܚܕܟܡܐ ܒܢܬ ܩܠܐ ܩܕ ܗܘܝ ܗܘܘ ܡܫܬܪܟܢ̈ܐ ܝܢ ܗܘܐ ܠܗ ܚܕ ܠܫܢܐ ܚܕܬܐ ܣܘܙܓܪܐ ܐܠܗ. ܣܒܒ ܐܢ ܝܬܒܝ ܬܪܝ ܦܪ̈ܨܘܦܐ، ܕܪܫܝ ܒܘܬ ܚܕ ܡܠܘܐܐ، ܒܥܝ ܠܗ ܡܢ ܩܕܡ ܥܕܢܐ ܚܕ ܠܫܢܐ ܩܕ ܡܨܝ ܕܪܫܝ ܠܗ ܗܘ ܡܠܘܐܐ، ܚܪܬܐ ܡܛܝ ܚܕ ܐܘܝܘܬܐ. ܗܕܟܐ ܒܟܪܝܘܬܐ ܐܢܐ ܝܗܘܐ ܬܠܬܐ ܬܐܘܪܝܐ ܒܘܫ ܥܡܘܩܝ̈ܐ، ܗܠܒܬ ܐܝܟ ܕܡܘܕܟܪܝ ܒܫܘܪܝܐ ܐܝܬܢ ܪܒܐ ܬܐܘܪܝܐ، ܪܒܐ ܬܚܡܢܝܬ̈ܐ، ܡܚܫܒܝܬ̈ܐ ܒܘܬ ܫܪܫܐ ܕܠܫܢܐ، ܐܝܢܐ ܪܒܐ ܡܢܗ ܠܐ ܝܢܐ ܡܬܩܒܠܢ̈ܐ ܘܠܐ ܝܢܐ ܡܬܗܘܢܢ̈ܐ، ܩܐ ܒܘܬ ܗܕܟ ܓܕܝܡܝ ܠܗ ܡܢ ܕܐܢܐ ܬܠܬܐ. ܐܕܝܐ ܐܙܠܚ ܠܕܐܝܐ ܨܘܪܬܐ ܝܢ ܕܐܗܐ ܟܬܝܒܬܐ ܨܚܚܐ ܕܝܠܗ ܡܚܙܘܝܐ ܐܝܩܪ̈ܝܬܐ ܕܠܫܢ̈ܐ ܐܢܫܝ̈ܐ، ܝܥܢܝ families، ܝܢ عوائل اللغات، ܝܢ أسر اللغات. ܐܦ ܐܢܐ ܦܠܝܬܐ ܕܐܢܐ ܠܫܢ̈ܐ ܡܢ ܒܬܪ ܕܝܠܗ ܚܕ ܫܪܪܐ ܩܕ ܠܫܢ̈ܐ ܕܒܪܢܫܘܬܐ ܦܪܝܫܐ ܝܢܐ، ܦܝܫܐ ܝܢܐ ܦܘܠܝܐ ܠܬܓܡ̈ܐ ܝܢ ܒܝܬܘܝܬ̈ܐ ܝܢ ܐܝܩܪ̈ܝܬܐ ܡܐܟ ܕܩܪܚ ܠܗ. ܐܝܬܢ ܪܒܐ ܡܠܫܢܢ̈ܐ ܥܒܝܕܐ ܝܢܐ ܒܘܨܝܐ ܠܕܐܗܐ ܓܓܠܐ ܕܠܫܢ̈ܐ ܕܥܡܐ قائم، ܚܙܝܐ ܝܢܐ ܩܕ ܐܝܬܢ ܚܕܟܡܐ ܢܘܩܙ̈ܐ ܡܫܘܬܦ̈ܐ ܓܘ ܠܫܢ̈ܐ ܕܒܪܢܫܘܬܐ. ܝܥܢܝ ܚܕܟܡܐ ܠܫܢ̈ܐ ܒܘܫ ܩܘܪܒܐ ܝܢܐ ܠܚܕܕܐ، ܐܢ ܗܘܝ ܒܦܢܝܬܐ ܕܒܚܝܐ ܝܢܐ ܓܘܗ، ܝܢ ܒܫܒܛܐ ܕܗܡܙܘܡܐ ܝܠܗ ܒܝܗ، ܝܢ ܐܘܡܬܐ، ܝܢ ܩܢܘܢܐ ܕܣܘܪܥܦܐ ܘܩܢܘܢܐ ܕܬܘܪܨ ܡܡܠܠܐ ܕܗܘ ܠܫܢܐ ܘܐܘܪܚܐ ܕܟܬܒܬܐ. ܐܢ ܬܪܝ ܒܘܫ ܐܢܢܩܝ̈ܐ، ܬܪܝ ܐܘܪ̈ܚܬܐ ܒܘܫ ܐܢܢܩܝ̈ܐ ܕܦܠܝܬܐ ܕܐܢܐ ܠܫܢ̈ܐ ܠܬܓܡ̈ܐ ܝܢ ܐܝܩܪ̈ܝܬܐ، ܝܠܗ ܐܘܪܚܐ ܕܡܘܦܠܚܐ ܠܗ ܡܟܣ ܡܝܠܪ. ܗܠܒܬ ܐܗܐ ܝܠܗ ܚܕ ܒܨܘܝܐ ܡܠܫܢܢܐ، ܪܒܐ ܥܒܝܕܐ ܝܠܗ ܒܘܨܝܐ ܓܘ ܓܓܠܐ ܕܠܫܢ̈ܐ ܕܥܡܐ ܓܘܢܐܝܬ، ܝܢ ܠܫܢ̈ܐ ܐܢܫܝ̈ܐ، ܦܠܘܝܐ ܝܠܗ ܠܕܐܢܐ ܠܫܢ̈ܐ ܠܬܠܬܐ ܬܓܡ̈ܐ ܪ̈ܫܝܐ. ܫܒܝܠܐ ܕܡܘܦܠܚ ܠܗ ܡܟܣ ܡܝܠܪ ܦܝܫܐ ܝܠܗ ܒܢܝܐ، ܐܝܟ ܕܡܨܝܬܘܢ ܩܪܝܬܘܢ ܠܗ، ܒܚܫܒܢ ܣܗܡܐ ܙܘܕܐ ܡܢܘܟܘܢ ܡܨܝ ܩܪܝ ܠܗ. ܡܘܦܠܚ ܠܗ ܚܕܐ ܐܘܪܚܐ ܩܕ ܩܘܪܒܝܘܬܐ ܕܚܒܪ̈ܢܐ ܕܠܫܢܐ. ܩܘܪܒܝܘܬܐ ܕܚܒܪ̈ܢܐ ܕܠܫܢܐ ܘܚܝܢܘܬܐ ܕܥܡܐ ܕܗܡܙܘܡܐ ܝܠܗ ܒܗܘ ܠܫܢܐ. ܬܠܬܐ ܬܓܡ̈ܐ ܥܒܝܕܝ ܠܗ، ܝܢ ܬܠܬܐ ܐܝܩܪ̈ܝܬܐ. ܩܕܡܝܬܐ ܝܠܗ، ܝܢ ܒܘܫ ܪܘܝܚܬܐ ܝܠܗ، ܒܘܫ ܦܪܝܣܬܐ ܝܠܗ ܡܢ ܗܢܕ ܗܠ ܝܘܪܘܦ، ܝܠܗ ܐܝܩܪܬܐ ܕܠܫܢ̈ܐ ܗܢܕ ܝܘܪܘܦܢܝ̈ܐ. ܚܒܫܐ ܝܠܗ ܬܡܢܝܐ ܟܢܘܫܝܬ̈ܐ ܠܫܢܝ̈ܐ ܓܘܢܐܝܬ، ܝܢ ܬܡܢܝܐ ܬܓܡ̈ܐ ܕܠܫܢ̈ܐ ܡܢ ܗܢܕ ܘܐܝܪܢ ܡܛܝܐ ܝܠܗ ܗܠ ܪܘܣܝܐ ܘܝܘܢܢ ܘܝܘܪܘܦ ܟܠܗ ܗܠ ܐܡܪܝܟܐ. ܐܢܐ ܠܫܢ̈ܐ ܟܠܗ ܝܠܗ ܡܫܬܪܟܢ̈ܐ ܓܘ ܪܒܐ ܡܢ ܚܫܚܬ̈ܐ ܘܒܢܬ ܩܠܐ ܕܝܗ، ܘܦܝܫܐ ܝܢܐ ܥܒܝܕܐ ܒܘܨܝܐ ܗܠܒܬ ܠܫܢܐ ܓܘ ܗܢܕ ܥܬܝܩܐ، ܣܢܣܟܪܝܬܝ، ܡܘܫܟܚ ܠܗ ܪܒܐ ܚܒܪ̈ܢܐ ܩܕ ܡܫܘܬܦܐ ܝܢܐ، ܡܫܬܪܟܢܐ ܝܢܐ ܡܢ ܠܫܢ̈ܐ ܝܘܪܘܦܢܝ̈ܐ. ܩܐ ܒܘܬ ܗܕܟ ܫܘܪܐ ܠܗ ܥܒܕܐ ܒܘܨܝܐ ܒܘܫ ܪܘܝܚܐ، ܘܚܙܐ ܠܗ ܩܕ ܐܝܬܢ ܚܝܢܘܬܐ، ܐܝܬܢ ܣܘܪܐ، ܐܝܬܢ روابط ܒܝܠ ܠܫܢܐ ܕܦܝܫܐ ܝܠܗ ܦܪܝܣܐ ܒܝܠ ܥܡܐ ܕܒܚܝܐ ܝܠܗ ܡܢ ܗܢܕ ܗܠ ܝܘܪܘܦ ܕܐܕܝܘܡ، ܥܒܪܐ ܡܢ ܐܬܪܐ ܕܐܝܪܢ، ܗܠܒܬ ܠܫܢܐ ܦܪܣܝܐ ܐܘܦ ܗܘ ܝܠܗ ܓܘ ܕܐܗܐ ܬܓܡܐ. Group ܬܪܝ، ܝܥܢܝ ܐܝܩܪܬܐ ܬܪܝܢܝܬܐ، ܡܢ ܒܬܪ ܠܫܢܐ ܕܗܢܕ ܝܘܪܘܦܢܝܐ ܝܠܗ ܠܫܢܐ ܚܡܝܐ، ܝܥܢܝ ܚܡܝܐ ܘܫܡܝܐ. ܕܠܫܢܢ ܐܬܘܪܝܐ ܝܠܗ ܚܕ ܣܗܡܐ ܡܢܗ، ܡܢ ܠܫܢܐ ܫܡܝܐ. ܒܚܒܫܐ ܝܠܗ ܬܪܝ ܬܓܡ̈ܐ ܪ̈ܫܝܐ ܕܝܢܐ ܚܡܝܐ ܘܫܡܝܐ. ܚܡܝܐ ܝܠܗ ܠܫܢܐ ܕܡܨܪ̈ܝܐ ܘܬܝܡܢܐ ܕܐܦܪܝܩܐ ܕܐܕܝܘܡ ܝܘܡܐ، ܐܢ ܥܡܐ ܕܒܚܝܐ ܝܢܐ ܬܡܐ، ܫܪܫܐ ܕܠܫܢܐ ܝܠܗ ܐܘܦ ܗܘ ܚܡܝܐ. ܘܠܫܢܐ ܫܡܝܐ ܝܢܐ ܒܘܫ ܙܘܕܐ ܡܕܢܚܐ ܡܨܥܝܐ، ܐܝܟ ܠܫܢܐ ܕܒܝܕܥܝܐ ܝܘܚ ܐܕܝܘܡ ܠܫܢܐ ܫܡܝܐ. ܚܕܟܡܐ ܒܨܘܝܐ ܥܪܒܝܐ، ܡܠܫܢܢ̈ܐ ܥܪܒܝܐ ܓܪܘܒܐ ܠܗ ܩܪܝ ܠܗ ܓܙܪܬܐ، ܝܥܢܝ جزرية. ܝܥܢܝ ܦܠܝܛܐ ܝܢܐ ܡܢ شبه جزيرة العرب، ܐܝܢܐ ܒܚܫܒܢ ܠܫܢܐ ܫܡܝܐ ܓܘܢܐܝܬ ܦܝܫܬܐ ܝܠܗ ܡܘܦܠܚܬܐ ܓܘ ܟܠܗ ܬܒܝܠ ܘܒܟܠܗ ܡܠܫܢܢ̈ܐ ܕܗܘܝܢܐ ܝܢܐ ܒܘܨܝܐ ܗܠ ܐܕܝܘܡ ܝܘܡܐ. ܘܗܠܒܬ ܐܘܐ ܫܡܐ ܕܫܡܝܐ ܦܝܫܐ ܝܠܗ ܫܩܝܠܐ ܡܢ ܣܕܪܐ ܕܐܡܘܬ̈ܐ ܕܦܠܓܐ ܝܢܐ ܡܢ ܥܡܐ ܕܦܝܫܐ ܝܢܐ ܕܟܝܪܐ ܓܘ ܐܘܪܝܬܐ، ܒܢܘܢ̈ܐ ܕܫܡ ܕܦܠܛܐ ܝܢܐ ܡܢ ܐܪܥܐ ܕܫܢܥܪ ܘܣܩܐ ܝܢܐ ܠܓܪܒܝܐ ܕܒܝܬ ܢܗܪܝܢ ܘܦܪܣܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܐܝܟ ܐܬܘܪ̈ܝܐ، ܝܥܢܝ ܩܕܡ ܡܢܗ ܐܟܕܝ̈ܐ ܘܐܬܘܪ̈ܝܐ ܘܒܒܠܝ̈ܐ ܘܥܒܪ̈ܝܐ ܘܥܪܒܝ̈ܐ، ܐܢܐ ܟܠܗ ܝܢܐ ܥܡܐ ܫܡܝܐ، ܘܠܫܢܐ ܝܠܗ ܡܢ ܚܕ ܫܪܫܐ، ܡܢ ܚܕ ܐܨܠܐ. Group ܬܠܬܐ ܝܢ family ܬܠܬܐ، ܐܝܩܪܬܐ ܕܬܠܬܐ ܝܠܗ ܠܫܢ̈ܐ ܛܘܪ̈ܢܝܐ. ܗܠܒܬ ܠܫܢ̈ܐ ܛܘܪ̈ܢܝܐ ܠܐ ܝܢܐ ܚܕ group، ܠܐ ܡܨܚ ܩܪܚ ܠܗ ܚܕ group. ܐܝܢܐ ܟܠܗ ܐܢ ܠܫܢ̈ܐ ܕܠܐ ܝܢܐ ܒܚܒܫܐ ܬܚܘܬ ܣܕܪܐ ܕܫܡܝܐ، ܝܢ ܚܡܝܐ ܫܡܝܐ، ܝܢ ܗܘ ܣܕܪܐ ܩܕܡܝܐ ܕܗܢܕ ܝܘܪܘܦܢܝܐ، ܦܝܫܐ ܝܢܐ ܡܘܬܒܐ ܠܚܘܕܐܝܬ ܬܚܘܬ ܫܡܐ ܛܘܪܢܝܐ، اللغات الطورانية، ܝܢ المجموعة الطورانية. ܐܢܝ ܒܚܒܫܐ ܝܢܐ ܚܕܟܡܐ ܠܫܢ̈ܐ ܪܚܩܐ ܝܢܐ ܡܢ ܕܐܢܐ ܠܫܢ̈ܐ ܕܡܘܕܟܪܝ ܠܢ، ܐܝܟ ܠܫܢܐ ܕܨܝܢ ܘܝܦܢ ܘܟܘܪܝܐ ܘܓܒܐ ܕܡܕܢܚܐ ܕܐܣܝܐ، ܘܠܫܢ̈ܐ ܐܚܪ̈ܢܐ ܐܝܟ ܠܫܢܐ ܕܡܓܘܠܝ̈ܐ. ܡܢ ܠܫܢ̈ܐ ܥܬܝܩ̈ܐ ܕܠܐ ܝܢܐ ܦܝܫܐ ܡܘܦܠܚܐ ܐܕܝܘܡ ܬܚܘܬ ܕܐܗܐ ܣܕܪܐ ܛܘܪܢܝܐ ܝܠܗ ܠܫܢܐ ܫܘܡܪܝܐ. ܗܠ ܐܕܝܘܡ ܝܘܡܐ ܒܨܘܝܐ ܡܠܫܢܢ̈ܐ ܠܐ ܝܢܐ ܒܝܕܥܝܐ ܠܫܢܐ ܫܘܡܪܝܐ ܡܢ ܡܘܕܝ ܫܪܫܐ ܝܠܗ، ܝܢ ܡܢ ܕܐܢܝ ܠܫܢ̈ܐ ܕܐܕܝܘܡ ܦܝܫܐ ܝܠܗ ܡܘܦܠܚܐ، ܝܢ ܠܫܢܐ ܚܝܐ، ܐܝܬ ܠܗ ܚܝܢܘܬܐ ܠܫܢܐ ܫܘܡܪܝܐ. ܗܠܒܬ ܦܝܫܬܐ ܝܠܗ ܝܕܝܥܬܐ ܡܢ ܒܘܨܝܐ ܕܦܝܫܐ ܝܢܐ ܥܒܝܕܐ ܒܕܪܐ ܕ19 ܓܘ ܐܬܪܐ ܕܒܝܬ ܢܗܪܝܢ، ܒܬܪ ܡܫܟܚܬܐ ܕܐܩܘܐ ܓܘ ܒܒܠ ܘܢܝܢܘܐ، ܩܕ ܐܝܬ ܗܘܐ ܚܕ ܠܫܢܐ ܡܢ ܩܕܡ ܐܟܕܝܐ، ܝܗܘܐ ܠܫܢܐ ܕܡܕܝܢܝܘܬܐ ܘܡܪܕܘܬܐ ܓܘ ܐܬܪܐ ܕܒܝܬ ܢܗܪܝܢ، ܦܪܝܫܐܝܬ ܓܘ ܣܗܡܐ ܬܝܡܢܝܐ ܕܐܬܪܐ ܕܒܝܬ ܢܗܪܝܢ، ܗܘ ܝܗܘܐ ܠܫܢܐ ܫܘܡܪܝܐ. ܫܘܡܪܝܐ ܝܗܘܐ ܐܢ ܩܕܡܝܐ ܕܡܘܫܟܚܐ ܝܢܐ، ܝܢ ܒܪܝܐ ܝܢܐ ܠܟܬܝܒܬܐ ܕܨܨܐ، ܡܢ ܒܬܪ ܡܢܗ ܐܟܕܝܐ ܫܩܝܠܐ ܠܗ ܐܗܐ ܣܪܛܐ، ܝܢ ܐܗܐ ܐܘܡܢܘܬܐ، ܘܦܝܫ ܠܗ ܡܘܦܠܚܬܐ ܩܐ ܠܫܢܐ ܐܟܕܝܐ، ܘܡܢ ܒܬܪ ܡܢܗ ܒܒܠܝܐ ܘܐܬܘܪܝܐ، ܗܠ ܕܪܐ ܩܕܡܝܐ ܕܡܫܝܚܐ. ܐܝܬ ܚܕ ܫܒܝܠܐ ܐܚܪܢܐ ܕܦܠܝܬܐ ܕܠܫܢ̈ܐ ܫܒܘܩ ܡܢ ܕܗܘ ܕܡܘܕܟܪܢ ܕܡܟܣ ܡܝܠܪ، ܝܠܗ ܕܫܠܝܓܠ، ܝܢ ܐܘܓܘܣܬ ܫܠܝܓܠ، ܐܘܦ ܗܘ ܥܒܝܕܐ ܝܠܗ ܚܕܐ ܐܘܪܚܐ ܐܚܪܬܐ، ܡܘܦܠܚܐ ܝܠܗ ܚܕܐ ܐܘܪܚܐ ܐܚܪܬܐ ܕܚܝܢܘܬܐ ܕܠܫܢ̈ܐ، ܕܐܟܝ ܝܠܗ ܩܘܪܒܝܘܬܐ. ܒܘܫ ܙܘܕܐ ܐܘܓܘܣܬ ܫܠܝܓܠ ܡܘܦܠܚܐ ܝܠܗ ܐܘܪܚܐ ܕܣܘܪܥܦܐ ܕܠܫܢ̈ܐ. ܠܫܢ̈ܐ ܕܐܟܝ ܝܢܐ ܦܝܫܐ ܣܘܪܥܦܐ ܓܘ ܬܘܪܨ ܡܡܠܠܐ ܕܝܗ ܘܓܘ ܚܫܠܬܐ ܕܬܘܪܨ ܡܡܠܠܐ ܝܢ ܣܘܪܥܦܝܬܐ ܕܚܕ ܠܫܢܐ. ܦܠܝܓܝ ܠܗ ܐܢܐ ܠܫܢ̈ܐ ܓܘܢܐܝܬ، ܠܫܢ̈ܐ ܬܒܝܠܝ̈ܐ، ܠܬܠܬܐ ܣܕܪ̈ܐ. ܗܘ ܩܕܡܝܐ ܝܢ ܬܠܬܐ ܬܓܡ̈ܐ، ܗܘ ܩܕܡܝܐ ܝܠܗ ܠܫܢ̈ܐ ܣܘܪܥܦܝ̈ܐ، ܝܢ ܡܣܬܪܥܦܢ̈ܐ، اللغات الصرفية. ܝܥܢܝ ܐܢ ܠܫܢ̈ܐ ܕܡܨܝ ܡܢ ܥܩܪܐ ܕܡܠܬܐ، ܡܢ جذر الفعل، ܥܒܕܝ تصريف. ܩܐ ܛܘܦܣܐ ܠܫܢܐ ܕܝܢ ܐܬܘܪܝܐ، ܝܢ ܗܘ ܩܕܡܝܐ ܡܢ ܐܟܕܝܐ ܘܐܦ ܐܕܝܐ، ܘܐܦ ܠܫܢܐ ܥܪܒܝܐ ܘܥܒܪܝܐ ܝܠܗ ܠܫܢ̈ܐ ܣܘܪܥܦܝ̈ܐ. ܣܒܒ ܐܝܬܠܢ ܥܩܪܐ ܕܡܠܬܐ ܐܢ ܐܡܪܚ ܟܬܒ، ܡܨܚ ܡܦܠܛܚ ܡܢܗ ܫܡܐ، ܫܘܡܗܐ، ܕܘܟܐ. ܩܐ ܛܘܦܣܐ ܕܐܡܪܚ ܟܬܒ، ܟܬܒܐ، ܦܠܛܐ ܝܠܗ ܡܢ ܟܬܒ، ܡܟܬܒܐ، ܕܘܟܐ ܕܟܬܒܬܐ، ܦܠܛܐ ܝܠܗ ܡܢ ܟܬܒ، ܟܬܝܒܬܐ، ܣܪܛܐ، ܦܠܛܐ ܝܠܗ ܡܢ ܟܬܒ ܝܢ ܟܬܒ. ܐܢܐ ܟܠܗ ܣܘܪܥܦܐ ܝܢܐ ܡܢ ܚܕ ܥܩܪܐ ܕܡܠܬܐ. ܐܝܢܐ ܐܝܬܢ ܠܫܢ̈ܐ ܐܚܪ̈ܢܐ، ܩܐ ܛܘܦܣܐ ܡܐܟ ܠܫܢܐ ܬܘܪܟܝܐ ܠܝܬ ܠܗ ܪܒܐ ܣܘܪܥܦܐ. ܐܝܡܬܝ ܚܕܟܡܐ ܗܓܝܢ̈ܐ ܡܙܝܕܝ ܠܗ ܠܚܒܪܐ ܩܕ ܥܒܕܝ ܠܗ، ܩܐ ܛܘܦܣܐ ܫܡܐ ܕܥܒܘܕܐ، ܫܡ ܥܒܘܕܐ، ܝܢ ܫܡܐ ܕܕܘܟܬܐ. ܩܐ ܛܘܦܣܐ ܓܘ ܠܫܢܐ ܕܦܪܣܝ، ܗܡܫܐ ܠܫܡܢ̈ܐ ܕܕܘܟܢ̈ܐ ܡܬܒ ܠܗ ܚܢܐ، ܝܥܢܝ ܒܝܬܐ. ܠܐ ܡܨܐ، ܠܝܬ ܠܗ ܚܒܪܐ ܣܘܪܥܦܐ ܡܢ ܕܪܫ، ܕܪܫ، ܕܪܫܬܐ، ܡܕܪܫܬܐ. ܡܕܪܫܬܐ ܝܠܗ ܕܘܟܐ ܕܕܪܫܬܐ، ܕܩܪܝܬܐ. ܓܘ ܠܫܢܐ ܕܝܢ، ܓܘ ܠܫܢܐ ܫܡܝܐ ܕܝܢܐ ܣܘܪܥܦܝܐ. ܐܝܢܐ ܠܫܢܐ ܦܪܣܝܐ ܠܐ ܝܠܗ ܪܒܐ ܣܘܪܥܦܝܐ، ܠܝܬ ܠܗ ܪܒܐ ܣܘܪܥܦܐ، ܡܘܬܒܐ ܝܢܐ ܚܢܐ. ܝܥܢܝ ܩܕ ܐܡܪܝ ܕܘܟܐ ܝܢ ܒܝܬܐ ܕܥܒܕܬܐ ܕܗܕܟܐ ܡܢܕܝ. ܕܡܩܪܝܬܐ، ܟܝܚܢܐ ܐܢ ܗܘܝܐ، ܡܝܚܢܐ ܟܡ ܕܗܘܝܐ. ܩܘܪܕܝܐ ܒܐܡܪܐ ܩܘܬܒܚܢܐ، ܝܥܢܝ ܕܘܟܐ ܕܝܠܘܦ̈ܐ. ܦܪܣܝܐ. ܐܘܐ ܝܗܘܐ ܚܕ ܛܘܦܣܐ ܙܥܘܪܐ، ܗܠܒܬ ܠܐ ܒܥܝܚ ܪܒܐ ܥܒܪܚ ܓܘ ܕܐܘܐ ܓܓܠܐ ܣܒܒ ܥܕܢܐ ܬܚܘܒܬܐ ܝܠܗ.